ܫܠܡܐ ܥܡܟܘܢ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܕܝܘܚܢܢ. ܒܬܪ ܕܐܢܝ ܐܬܐ ܠܗ ܝܫܘܥ ܥܡ ܬܠܡܝ̈ܕܗ ܠܐܪܥܐ ܕܝܗܘܕ، ܘܦܝܫ ܠܗ ܬܡܐ ܡܢܝܗܝ ܘܡܥܡܕ ܗܘܐ. ܐܝܢܐ ܐܦ ܝܘܚܢܢ ܡܥܡܕ ܗܘܐ ܒܥܝܢܝܘܢ ܕܥܠ ܓܒܐ ܕܫܠܝܡ، ܣܒܒ ܕܐܝܬ ܗܘܐ ܬܡܐ ܡܝ̈ܐ ܪܒܐ، ܘܐܬܝ ܗܘܘ ܐܢܫ̈ܐ ܘܥܡܕܝ ܗܘܘ. ܣܒܒ ܗܠܐ ܠܐ ܝܗܘܐ ܢܦܝܠܐ ܝܘܚܢܢ ܓܘ ܒܝܬ ܐܣܝܪ̈ܐ. ܘܗܘܐ ܠܗ ܕܘܪܫܐ ܠܚܕ ܡܢ ܬܠܡܝ̈ܕܐ ܕܝܘܚܢܢ ܡܢ ܕܚܕ ܝܗܘܕܝܐ ܒܘܬ ܕܐܗܐ ܚܝܬܐ. ܘܐܬܐ ܠܗܘܢ ܠܓܒܐ ܕܝܘܚܢܢ ܘܐܡܝܪܗܘܢ ܐܠܗ: ܪܒܝܢ، ܗܘ ܕܡܢܘܟ ܝܗܘܐ ܒܡܪܙܐ ܕܝܘܪܕܢܢ، ܕܐܢܬ ܝܗܒܠܘܟ ܣܗܕܘܬܐ ܐܠܗ، ܗܐ ܐܦ ܐܘܢ ܡܥܡܘܕܐ ܝܠܗ ܘܪܒܐ ܒܐܬܝܐ ܝܢܐ ܟܣܠܗ. ܓܘܘܒ ܠܗ ܝܘܚܢܢ ܘܐܡܝܪܗ ܐܠܝܗܝ: ܐܢܫܐ ܠܐ ܡܨܐ ܠܫܩܠܐ ܡܢܕܝ ܡܢ ܒܣܡܬܐ ܕܓܢܗ، ܐܠܐ ܐܢ ܕܦܝܫܐ ܝܠܗ ܝܗܒܐ ܐܠܗ ܡܢ ܫܡܝܐ. ܐܚܬܘܢ ܒܣܗܕܐ ܝܬܘܢ ܐܠܝ ܕܐܢܐ ܐܡܝܪܝ ܠܐ ܝܘܢ ܡܫܝܚܐ، ܐܠܐ ܦܝܫ ܠܝ ܡܫܘܕܪܐ ܡܢ ܩܕܡ ܡܢܗ. ܡܢ ܕܐܝܬ ܠܗ ܟܠܬܐ ܚܬܢܐ ܝܠܗ. ܐܝܢܐ ܚܒܪܐ ܕܚܬܢܐ، ܗܘ ܕܟܠܐ ܡܢܗ ܘܡܨܬ ܐܠܗ، ܟܐ ܚܕܐ ܚܕܘܬܐ ܓܘܪܬܐ ܡܢ ܣܒܒ ܩܠܐ ܕܚܬܢܐ. ܗܕܟܐ ܐܗܐ ܚܕܘܬܐ ܕܝܝ ܝܠܗ ܘܗܐ ܬܘܡܡ ܠܗ. ܐܠܗ ܘܠܝܬܐ ܝܠܗ ܕܡܓܪܘܣ، ܘܐܠܝ ܠܒܨܪܐ، ܣܒܒ ܐܘܢ ܡܢ ܠܥܠ ܐܬܐ ܠܗ، ܘܠܥܠ ܡܢ ܟܠ ܝܠܗ. ܘܗܘ ܕܡܢ ܐܪܥܐ، ܡܢ ܐܪܥܐ ܝܠܗ، ܘܡܢ ܐܪܥܐ ܟܐ ܗܡܙܡ. ܐܝܢܐ ܐܘܢ ܕܡܢ ܫܡܝܐ ܐܬܐ ܠܗ، ܠܥܠ ܡܢ ܟܠ ܝܠܗ. ܐܘܢ ܒܣܗܕܐ ܝܠܗ ܠܡܢܕܝ ܕܚܙܐ ܠܗ ܘܫܡܥ ܠܗ، ܘܣܗܕܘܬܗ ܐܢܫܐ ܠܐ ܡܨܐ ܡܩܒܠ ܠܗ. ܐܝܢܐ ܐܘܢ ܕܩܒܠ ܣܗܕܘܬܗ، ܒܚܬܡܐ ܝܠܗ ܕܐܠܗܐ ܫܪܝܪܐ ܝܠܗ. ܣܒܒ ܐܝܢܝ ܕܐܠܗܐ ܫܘܕܪܗ، ܗܡܙܡܢ̈ܐ ܕܐܠܗܐ ܟܐ ܗܡܙܡ. ܣܒܒ ܠܐ ܝܗܘܐ ܒܟܝܠܐ ܝܗܒܠܗ ܐܠܢ ܐܠܗܐ ܪܘܚܐ. ܒܒܐ ܟܐ ܡܚܒ ܠܒܪܘܢܐ، ܘܟܠ ܡܢܕܝ ܝܗܒܠܗ ܒܐܝܕܗ. ܡܢ ܕܡܗܝܡܢ ܒܒܪܘܢܐ، ܐܝܬ ܠܗ ܚܝ̈ܐ ܗܠ ܐܒܕ. ܘܡܢ ܕܠܐ ܡܗܝܡܢ ܒܒܪܘܢܐ، ܠܐ ܚܙܐ ܚܝ̈ܐ، ܐܠܐ ܟܪܒܐ ܕܐܠܗܐ ܒܬ ܟܠܐ ܐܠܗ. ܐܝܢܐ ܟܘܕ ܝܕܥ ܠܗ ܝܫܘܥ ܕܫܡܥ ܠܗܘܢ ܦܪ̈ܝܫܐ ܕܥܒܝܕ ܠܗ ܬܠܡܝ̈ܕܐ ܪܒܐ ܘܡܥܡܕ ܗܘܐ ܒܘܫ ܙܘܕܐ ܡܢ ܝܘܚܢܢ، ܟܕ ܠܐ ܝܗܘܐ ܝܫܘܥ ܡܥܡܘܕܐ ܐܠܐ ܬܠܡܝ̈ܕܗ، ܫܒܝܩܐ ܠܗ ܝܗܘܕ ܘܐܙܠ ܠܗ ܡܢܕܪܫ ܠܓܠܝܠܐ. ܘܫܘܒܚܐ ܠܡܫܝܚܐ ܡܪܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܚܒܝܒ̈ܢ، ܦܪܨܘܦܐ ܕܡܪܝ ܝܘܚܢܢ ܡܥܡܕܢܐ ܐܕܝܘܡ ܦܝܫ ܠܗ ܡܘܩܪܒܐ ܩܐܠܢ ܐܝܟ ܢܒܝܐ ܚܬܡ ܕܝܬܝܩܝ ܥܬܝܩܐ. ܐܚܢܢ ܐܕܝܘܡ ܝܘܚ ܒܫܒܬܐ ܕܐܫܬܐ ܡܢ ܥܐܕܐ ܕܒܕܢܚܐ. ܦܝܫ ܠܗ ܩܪܝܬܐ ܗܝ ܩܪܝܢܐ ܐܠܢ ܡܢ ܐܘܢܓܠܝܘܢ ܕܝܘܚܢܢ ܫܠܝܚܐ ܚܒܝܒܐ. ܡܪܝ ܝܘܚܢܢ، ܐܘܢ ܕܡܫܘܪܐ ܠܗ ܐܓܪܬܐ ܕܝܗ، ܚܫ ܠܗ ܠܒܪܝܐ، ܘܡܢ ܒܪܝܐ ܟܐ ܚܝܐ ܗܘܐ ܚܝ̈ܐ ܕܣܢܝܩܘܬܐ. ܗܝ ܚܝ̈ܐ ܩܡ ܦܪܛ ܠܗ ܠܓܢܗ ܕܝܗ، ܗܝ ܚܝ̈ܐ ܝܗܒܠܗ ܬܝܒܘܬܐ ܩܐ ܓܢܗ، ܘܕܦܝܫܐ ܡܩܪܘܒܬܐ ܬܝܒܘܬܐ ܐܠ ܕܐܢܫ̈ܐ، ܘܩܪܝ ܗܘܐ ܒܒܪܝܐ ܘܨܪܚ ܗܘܐ ܐܠ ܕܬܝܒܘܬܐ. ܐܘܢ ܝܗܘܐ ܦܠܘܚܐ ܩܐ ܡܗܝܐܬܐ ܕܐܘܪܚܐ ܩܡ ܕܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܡܨܚ ܐܡܪܚ ܝܠܗ ܢܒܝܐ ܐܚܪܝܐ ܡܢ ܕܝܬܝܩܝ ܥܬܝܩܬܐ. ܐܟܐ ܟܐ ܬܦܩܝ ܕܝܬܝܩܝ ܥܬܝܩܬܐ ܡܢ ܕܝܬܝܩܝ ܚܕܬܐ، ܗܝ ܕܝܠܗ ܚܕܬܐ ܒܡܪܢ ܝܫܘܥ ܡܫܝܚܐ. ܬܡܐ ܟܐ ܚܝܝ ܗܘܘ ܐܢܫ̈ܐ ܓܘ ܢܡܘܣܐ ܘشريعة. ܠܐܟܐ ܪܚ ܚܝܚ ܒܡܥܡܘܕܝܬܐ ܘܦܘܪܩܢܐ ܚܝ̈ܐ ܕܬܝܒܘܬܐ، ܚܝ̈ܐ ܕܛܝܒܘܬܐ، ܐܡܪܚ ܠܗ ܚܝ̈ܐ ܕنعمة. ܐܕܝܘܡ ܡܨܚ ܐܡܪܚ ܐܢܝ ܩܕܡܝ̈ܐ ܕܗܘܐ ܗܘܘ ܓܘ ܢܡܘܣܐ ܛܥܝ ܗܘܘ ܒܬܪ ܦܘܪܩܢܐ، ܘܥܕܢܐ ܕܥܒܝܕ ܠܗܘܢ ܬܝܒܘܬܐ ܘܦܝܫ ܠܗ ܗܕܝܪ̈ܐ ܩܐ ܫܡܥܬܐ ܕܡܪܝ ܝܘܚܢܢ ܡܥܡܕܢܐ ܕܩܪܝ ܗܘܘ ܠܗ ܐܠ ܬܝܒܘܬܐ، ܦܝܫ ܠܗܘܢ ܝܕܥܝ ܗܘܘ ܕܦܝܫ ܠܗ ܬܝܒܘܬܐ ܩܐ ܕܥܡܕܝ ܒܡܝ̈ܐ ܘܪܘܚܐ ܕܝܠܗ ܪܘܚܐ ܕܩܘܕܫܐ ܘܢܘܗܪܐ. ܐܕܝܘܡ ܝܘܡܐ ܐܚܢܢ ܡܫܝܚܝ̈ܐ ܝܘܚ ܡܘܥܡܕܐ ܒܪܘܚܐ ܕܩܘܕܫܐ ܘܢܘܗܪܐ، ܠܐ ܒܣ ܒܡܝ̈ܐ. ܡܢ ܗܕܟܐ ܟܐ ܚܝܚ ܚܝ̈ܐ ܕܢܥܡܐ ܘܚܝ̈ܐ ܕܛܝܒܘܬܐ. ܡܪܝ ܝܘܚܢܢ ܡܥܡܕܢܐ ܗܠ ܐܕܝܘܡ ܝܘܡܐ ܠܐ ܝܗܘܐ ܡܣܘܦܝܐ ܩܐ ܒܝܬ ܐܣܝܪ̈ܐ. ܡܢ ܗܕܟܐ ܗܘ ܡܥܡܕ ܗܘܐ ܘܬܠܡܝ̈ܕܐ ܕܝܗ ܡܥܡܕܝ ܗܘܘ، ܘܐܬܐ ܠܗ ܡܪܢ ܡܥܡܕ ܗܘܐ ܐܦ ܗܘ ܘܬܠܡܝ̈ܕܐ ܕܝܗ. ܐܠܐ ܝܠܗ ܒܐܡܪܐ ܐܘܢܓܠܝܘܢ، ܒܚܬܡܬܐ ܕܐܘܢܓܠܝܘܢ، ܡܪܢ ܠܐ ܡܘܥܡܕ ܠܗ ܐܝܟ ܬܠܡܝ̈ܕܐ ܕܝܗ. ܡܢ ܗܕܟܐ ܥܕܢܐ ܕܗܘܐ ܠܗ ܚܕܟܡܐ ܗܡܙܡܝܬ̈ܐ ܐܠ ܕܗܘ ܥܡܕܐ ܕܗܘܐ ܠܗ ܡܢ ܡܪܢ ܘܬܠܡܝ̈ܕܐ ܕܝܗ، ܫܩܝܠܐ ܠܗ ܓܢܗ ܘܚܫ ܠܗ ܠܓܠܝܠܐ ܕܡܫܪܐ ܬܡܐ ܡܫܚܬܐ ܕܝܗ. ܐܕܝܘܡ ܡܪܢ ܝܫܘܥ ܡܫܝܚܐ ܝܠܗ ܥܒܕܐ ܐܝܟ ܝܗܘܕܝ̈ܐ ܕܥܒܕܝ ܗܘܘ، ܐܡܪ ܕܟܝܬܐ. ܘܐܬܐ ܠܗ ܚܕ ܡܢ ܝܗܘܕܝ̈ܐ، ܥܒܕ ܠܗ ܕܘܪܫܐ، ܐܡܪܚ ܠܗ مناظرة، ܒܝܢ ܚܕ ܡܢ ܬܠܡܝ̈ܕܐ ܕܡܪܝ ܝܘܚܢܢ ܡܥܡܕܢܐ، ܘܐܡܝܪܗ ܐܠܗ: ܐܚܬܘܢ ܕܐܟܝ ܡܥܡܕܝܬܘܢ ܒܡܝ̈ܐ؟ ܘܕܐܟܝ ܕܝܕܥܚ ܝܗܘܕܝ̈ܐ ܡܩܕܡ ܟܠ ܡܢܕܝ ܕܥܒܕܝ ܗܘܘ ܠܗ، ܓܪܓ ܡܚܠܝ ܗܘܘ، ܡܛܗܪܝ ܗܘܘ ܓܢܝܗܝ. ܩܡ ܐܝܟܠܐ، ܩܡ ܫܘܠܐ، ܩܡ ܨܠܘܬܐ، ܟܠ ܡܢܕܝ ܕܥܒܕܝ ܗܘܘ ܠܗ، ܓܪܓ ܐܢܝ ܡܚܠܝ ܗܘܘ ܐܝܕܬܝܗܝ ܘܡܚܠܝ ܗܘܘ ܦܬܝܗܝ. ܝܠܗ ܒܐܡܪܐ: ܗܘ ܐܢܫܐ ܐܬܐ ܠܗ ܐܠܘܟ ܡܪܙܐ ܕܝܘܪܕܢܢ، ܘܐܢܬ ܣܗܕ ܠܘܟ ܐܠܗ ܕܝܠܗ ܗܘ ܒܗܪܐ. ܡܢܝ ܝܠܗ؟ ܝܠܗ ܒܐܡܪܐ: ܐܢܐ ܐܡܝܪܝ ܩܐܠܘܟܘܢ ܗܘ ܡܢܕܝ، ܘܐܚܬܘܢ ܣܗܕ̈ܐ ܝܬܘܢ ܕܗܘ ܡܢܕܝ، ܕܠܐ ܝܘܢ ܐܢܐ ܡܫܝܚܐ. ܘܠܝܬܐ ܝܠܗ ܐܠܗ ܗܘ ܕܡܓܪܘܣ ܕܪܒܐ، ܘܠܝܬܐ ܝܠܗ ܐܠܝ ܐܢܐ ܠܒܨܪܐ ܕܦܝܫܢ ܒܨܘܪܐ ܙܥܘܪܐ. ܗܕܟܐ ܡܟܝܟܘܬܐ ܕܡܪܝ ܝܘܚܢܢ ܡܥܡܕܢܐ ܝܗܒܠܗ ܚܕ درس، ܕܪܫܐ ܩܡ ܬܠܡܝ̈ܕܐ ܕܝܗ، ܕܝܠܗ ܗܘ ܐܬܐ ܠܗ ܡܩܕܡ ܡܪܢ ܒܙܒܢܐ، ܐܠܐ ܣܗܕܘܬܐ ܕܝܗ ܝܠܗ ܒܐܡܪܐ: ܗܘ ܕܝܠܗ ܡܩܕܡ ܡܢܝ ܓܘ ܡܠܟܘܬܐ، ܗܘ ܦܝܫ ܠܝ ܡܫܘܕܪܐ ܩܕܡܗ ܕܩܪܢ ܐܘܪܚܐ ܕܬܝܒܘܬܐ ܩܕܡ ܕܝܗ. ܐܢܐ ܠܐ ܝܘܢ ܒܗܪܐ، ܐܢܐ ܐܬܐ ܠܝ ܩܕ ܣܗܕܢ ܩܐ ܒܗܪܐ، ܗܘ ܝܠܗ ܒܗܪܐ. ܘܚܬܢܐ ܟܐ ܗܘܐ ܠܗ ܟܠܬܐ ܐܡܪ، ܘܟܐ ܚܕܐ، ܘܚܕܘܬܐ ܕܚܬܢܐ ܝܕܥܚ ܠܗ، ܝܠܗ ܚܕܘܬܐ ܕܚܒܪܐ ܕܚܬܢܐ، ܐܡܪܚ ܠܗ ܫܘܫܘܝܢܐ. ܐܕܝܘܡ ܝܠܗ ܒܐܡܪܐ: ܚܕܘܬܝ ܡܬܘܡܡ ܠܗ، ܒܣܒܒ ܚܙܐ ܠܝ ܗܘ ܕܦܝܫ ܠܝ ܡܫܘܕܪܐ ܩܕܡ ܡܢܗ ܝܠܗ ܐܬܝܐ. ܘܬܟܪܚ ܥܕܢܐ ܕܥܡܕܐ ܩܕܝܫܐ ܓܘ ܝܘܪܕܢܢ، ܕܐܟܝ ܨܠܐ ܠܗ ܝܘܢܐ ܐܠ ܕܡܪܢ، ܘܩܠܐ ܡܢ ܫܡܝܐ ܐܬܐ ܠܗ ܕܝܠܗ ܒܐܡܪܐ: ܐܘܐ ܝܠܗ ܒܪܘܢܝ ܚܒܝܒܐ، ܒܝܗ ܒܣܡ ܠܗ ܠܝ، ܩܠܗ ܫܡܥܡܘܢ. ܗܕܟܐ ܟܐ ܬܟܪܚ ܐܚܘܢܘ̈ܬܢ، ܗܝܡܢܘܬܢ ܡܢ ܐܚܢܝ ܙܥܘܪ̈ܐ، ܕܐܟܝ ܫܩܠ ܠܢ ܓܘ ܚܕܘܬܐ ܘܦܨܚܘܬܐ ܥܡܕܐ ܩܕܝܫܐ ܒܡܪܢ. ܟܐ ܬܟܪܚ ܐܚܘܢܘ̈ܬܝ، ܕܐܟܝ ܐܚܢܝ ܩܪܐ ܠܢ ܓܘ ܥܬܝܩܬܐ، ܕܐܟܝ ܗܘܐ ܒܪܢܫܐ ܟܐ ܚܝܐ ܗܘܐ ܓܘ ܢܡܘܣܐ ܘܟܠ ܡܢܕܝ ܦܪܝܕܐ ܐܠܗ ܐܝܟ فريضة. ܐܕܝܘܡ ܟܐ ܚܝܚ ܗܝܡܢܘܬܐ، ܐܦ ܐܢ ܥܒܕܚ ܚܛܝܬܐ، ܐܝܬ ܬܝܒܘܬܐ ܕܡܕܥܪܐ ܠܢ ܠܐܘܪܚܐ ܕܚܝ̈ܐ ܘܐܘܪܚܐ ܕܡܡܛܝܐ ܠܢ ܠܡܠܟܘܬܐ. ܚܝܘܬܐ ܕܐܡܪܚ ܠܗ ܚܝܘܬܐ ܕܛܝܒܘܬܐ. ܐܕܝܘܡ ܥܠܡܐ ܠܐ ܡܩܪܘ ܩܐܠܢ ܚܕܘܬܐ ܘܠܐ ܦܨܚܘܬܐ. ܟܡܐ ܛܥܝܐ ܒܪܢܫܐ ܒܐܝܐ ܕܘܢܝܐ ܠܚܕܘܬܐ، ܠܐ ܚܙܐ ܐܝܟ ܚܕܘܬܐ ܕܦܝܫܐ ܝܗܒܠܬܐ ܒܒܪܘܢܐ. ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܗܘ ܕܡܗܝܡܢ ܒܒܪܘܢܐ ܕܦܝܫ ܠܗ ܝܗܒܝܠܐ ܒܐܝܕܬ̈ܗ ܟܠ ܡܢܕܝ، ܟܐ ܚܙܐ ܚܝ̈ܐ، ܘܐܢܐ ܚܝ̈ܐ ܝܠܗ ܚܝ̈ܐ ܕܡܠܟܘܬܐ. ܗܘ ܕܠܐ ܡܗܝܡܢ، ܦܐܫ ܟܪܒܐ ܕܐܠܗܐ ܟܠܝܐ ܐܠܗ، ܝܥܢܝ غضب الله. ܡܢ ܗܕܟܐ ܐܚܢܢ ܝܘܚ ܡܗܝܡܢܢ̈ܐ ܫܪܝܪ̈ܐ ܒܐܓܪܬܐ ܕܡܪܢ ܝܫܘܥ ܡܫܝܚܐ، ܕܦܝܫ ܠܗ ܡܣܘܦܝܬܐ ܩܐܠܢ ܘܡܒܕܠܢ ܕܡܡܛܝܐ ܠܢ ܠܐܘܪܚܐ ܕܗܘܝܐ ܐܘܪܚܐ ܕܡܠܟܘܬܐ. ܡܥܡܘܕܝܬܐ ܝܠܗ ܐܣܝܪܬܐ ܒܩܝܡܬܐ ܕܡܪܢ. ܡܢ ܗܕܟܐ ܐܝܬܠܢ ܐܝܐ ܚܕܘܬܐ، ܡܢ ܗܕܟܐ ܐܝܬܠܢ ܐܘܐ ܗܝܒܝ، ܣܒܪܐ، رجاء. ܡܢ ܗܕܟܐ ܝܕܥܚ ܡܪܢ ܩܡܘ ܩܪܐ ܠܗ ܠܬܝܒܘܬܐ ܘܩܡ ܝܗܒܠ ܠܢ ܐܝܐ ܚܝܘܬܐ ܕܢܥܡܐ، ܚܝܘܬܐ ܕܛܝܒܘܬܐ، ܘܦܝܫ ܠܢ ܚܫܩ ܩܕ ܫܩܠܚ ܠܗ ܦܘܪܩܢܐ ܥܕܢܐ ܕܡܗܝܡܢܚ ܒܬܢܝܬ̈ܐ ܕܝܗ ܩܕܝܫ̈ܐ. ܗܘܝܬܘܢ ܒܪܝܟܐ، ܘܡܪܝܐ ܝܗܒܠ ܠܘܟܘܢ ܚܝܠܐ ܡܟܡܠܘܬܘܢ، ܡܬܡܡܘܬܘܢ ܐܘܪܚܐ ܕܚܝܘܬܐ، ܐܦ ܐܢ ܫܩܠ ܠܘܟܘܢ ܨܠܝܒܐ، ܠܚܨܘܟܘܢ، ܓܪܓ ܓܘܓܚ ܒܐܘܪܚܐ ܕܓܓܘܠܬܐ، ܘܒܬܪ ܓܓܘܠܬܐ ܒܗܘܐ ܠܢ ܚܕܘܬܐ ܕܩܝܡܬܐ، ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܬ ܐܬܝܚ ܐܕܝܘܡ ܝܘܡܐ ܓܘ ܥܕܬܐ ܕܡܪܝ ܦܛܪܘܣ ܦܘܠܘܣ ܓܘ ܡܕܝܢܬܐ ܕܢܘܗܕܪܐ ܕܗܘܟ، ܒܘܬ ܦܪܣܬ ܕܝܘܡܐ ܕܚܕܒܫܒܐ ܕ6 ܡܢ ܫܒܘܥܐ ܕܒܝܬ ܕܢܚܐ. ܗܠܒܬ ܚܕܝܪܐ ܓܘ ܕܐܗܐ ܪܙܐ ܩܕܝܫܐ ܕܐܟܝ ܡܘܟܪܙ ܠܗ ܪܒܝ ܩܫܐ ܒܘܬ ܐܘܢܓܠܝܘܢ ܕܐܕܝܘܡ، ܒܚܒܫܐ ܝܠܗ ܒܘܬ ܡܪܝ ܝܘܚܢܢ ܡܥܡܕܢܐ، ܕܐܟܝ ܗܘ ܐܬܐ ܠܗ ܡܗܘܕܪܗ ܐܘܪܚܐ ܩܐ ܡܫܝܚܐ. ܘܓܘ ܩܪܝܢܐ ܕܐܓܪ̈ܝܬܐ ܕܫܠܝܚܐ ܦܘܠܘܣ، ܐܦ ܬܡܐ ܥܒܕܐ ܝܠܗ ܚܕ، ܕܐܡܪܚ ܠܗ ܚܕ مقارنة ܒܝܠ ܟܗܢܘܬܐ ܕܒܢܝ̈ ܕܒܢܝ ܝܣܪܝܠ، ܒܝܠ ܟܗܢܘܬܐ ܕܒܬܪ ܡܫܝܚܐ. ܗܠܒܬ ܡܪܝ ܝܘܚܢܢ ܡܥܡܕܢܐ ܓܘ ܥܕܬܐ ܕܡܕܢܚܐ ܦܝܫܐ ܝܠܗ ܚܫܝܒܐ ܗܘ ܩܪܝܒܐ ܝܢ ܗܘ ܣܓܕܐ ܡܗܘܕܪܐ ܠܗ ܐܘܪܚܐ ܩܐ ܡܪܢ ܝܫܘܥ ܡܫܝܚܐ. ܗܠܒܬ ܓܘ ܟܪܘܙܘܬܐ ܕܐܕܝܘܡ ܡܟܪܙ ܠܗ ܪܒܝ ܩܫܐ، ܝܘܚܢܢ ܡܥܡܕ ܗܘܐ ܒܡܝܐ. ܘܪܒܐ ܐܢܫ̈ܐ ܗܡܢܝ ܗܘܘ ܒܢܝ̈ ܝܣܪܝܠ ܒܝܘܚܢܢ ܡܥܡܕܢܐ. ܐܝܢܐ ܗܘ ܐܡܪܐ ܝܠܗ ܩܐ ܕܝܗ، ܠܐ ܝܘܢ ܐܢܐ ܕܣܦܪܝܬܘܢ ܐܠܝ، ܗܘ ܕܐܬܐ ܒܬܪܝ، ܗܘ ܐܢܐ ܕܠܐ ܚܫܚܢ ܨܠܢ ܫܪܢ ܬܣܡܐ ܕܨܘܠܐ ܕܝܗ. ܗܘ ܒܬ ܡܥܡܕ ܠܘܟܘܢ ܒܡܝܐ ܘܒܪܘܚܐ. ܡܢ ܕܐܗܐ ܒܝܕܥܝܐ ܝܘܚ ܩܕ ܐܚܢܝ ܡܫܝܚܝ̈ܐ، ܡܢ ܟܠ ܥܕܬܐ ܕܝܘܚ ܕܫܩܝܠܐ ܡܥܡܘܕܝܬܐ ܩܕܝܫܬܐ، ܝܘܚ ܦܝܫܐ ܩܪܝܐ ܒܢܘܢ̈ܐ ܕܐܠܗܐ. ܘܐܚܢܝ ܟܕ ܫܩܠ ܡܥܡܘܕܝܬܐ ܩܕܝܫܬܐ، ܐܠܗܐ ܥܒܕ ܠܢ ܐܙܕ، ܝܢ ܕܐܟܝ ܕܐܡܪܚ ܡܚܘܪܪ ܠܢ ܚܕ ܚܛܝܬܐ ܕܡܢ ܐܕܡ ܚܘܐ، ܩܕ ܡܨܚ ܚܕܪܚ ܥܕܬܐ، ܫܩܠܚ ܪܙܐ ܩܕܝܫܐ، ܟܠ ܕܟܝܘܬܐ ܘܒܨܦܝܘܬܐ. ܐܕܝܘܡ ܚܕܒܫܒܐ ܕ6 ܕܫܒܘܥܐ ܕܒܝܬ ܕܢܚܐ ܝܠܗ. ܐܕܝܘܡ ܡܚܙܐ ܠܘܟܘܢ ܪܒܝ ܩܫܐ ܡܟܪܘܙܐ ܗܘܐ ܒܣ ܐܘܢܓܠܝܘܢ ܕܝܘܚܢܢ. ܕܐܟܝ ܐܬܐ ܠܗ ܡܪܝ ܝܘܚܢܢ ܝܠܗ ܚܪܝܐ ܕܢܒܝ̈ܐ ܓܘ ܚܕܬܐ ܥܬܝܩܬܐ، ܝܠܗ ܡܟܪܘܙܐ ܒܣ ܡܫܝܚܐ، ܝܠܗ ܗܘ ܦܘܪܝܐ ܕܐܝܐ ܕܘܢܝܐ، ܕܐܟܝ ܝܠܗ ܒܐܬܝܐ ܒܗܘܝܐ ܚܕ ܦܘܪܩܢܐ ܩܐ ܒܢܝ̈ܢܫܐ. ܣܒܒ ܪܒܐ ܐܢܫ̈ܐ ܓܘ ܚܕܬܐ ܥܬܝܩܬܐ ܐܡܪܝ ܗܘܘ ܩܐ ܝܘܚܢܢ، ܝܘܚܢܢ ܐܡܪܝ ܗܘܘ: ܐܢܬ ܝܘܬ ܡܫܝܚܐ؟ ܐܡܪ: ܐܢܐ ܠܐ ܝܘܢ ܡܫܝܚܐ ܩܕ ܫܪܢ ܬܣܡܐ ܕܨܘܠܐ ܕܝܗ. ܣܒܒ ܗܘ ܝܠܗ ܒܐܡܪܐ ܝܘܚܢܢ: ܐܢܐ ܒܬ ܐܬܢ ܡܥܡܕܢ ܠܘܟܘܢ ܒܡܝܐ، ܐܝܢܐ ܗܘ ܐܝܓܗ ܕܐܬܐ ܡܥܡܕ ܠܘܟܘܢ ܒܪܘܚܐ ܕܩܘܕܫܐ. ܣܒܒ ܒܬܪ ܗܕܟ ܚܙܚ ܢܝܩܕܝܡܘܣ ܗܘ ܝܠܗ ܒܩܘܪܐ ܩܐ ܡܫܝܚܐ، ܕܐܟܝ ܒܬ ܥܒܪ ܐܢܫܐ، ܒܪܢܫܐ ܠܡܠܟܘܬܐ ܕܫܡܝܐ؟ ܒܐܡܪܐ ܝܠܗ: ܗܩܘܬܐ ܗܩܘܬܐ ܒܐܡܪܢ ܠܘܟ ܢܝܩܕܝܡܘܣ، ܗܘ ܕܠܐ ܒܪܐ ܡܢ ܠܥܠ، ܡܢ ܪܘܚܐ ܕܩܘܕܫܐ، ܡܢ ܡܝܐ، ܠܐ ܥܒܪ ܡܠܟܘܬܐ ܕܫܡܝܐ. ܐܡܪ ܢܝܩܕܝܡܘܣ: ܕܐܟܝ ܒܬ ܐܢܫܐ ܒܬ ܚܕܐ ܓܗܐ ܐܚܪܬܐ ܒܪܐ؟ ܗܘ ܝܠܗ ܚܕ ܦܝܫܐ ܚܕ ܐܢܫܐ ܓܘܪܐ، ܕܐܟܝ ܕܐܪ ܒܬ ܠܟܣܐ ܕܝܡܐ ܕܝܗ ܒܬ ܒܪܐ ܚܕܐ ܓܗܐ ܐܚܪܬܐ؟ ܐܡܪ: ܗܩܘܬܐ ܒܐܡܪܢ ܠܘܟ ܢܝܩܕܝܡܘܣ، ܗܘ ܕܠܐ ܫܩܠ ܡܥܡܘܕܝܬܐ ܘܡܡܬܬܐ ܕܪܘܚܐ ܕܩܘܕܫܐ، ܝܠܗ ܒܪܝܬܐ ܕܬܪܝ، ܠܐ ܒܬ ܥܒܪ ܡܠܟܘܬܐ ܕܫܡܝܐ.